ບສະບາຍດີເດີ FC ທຸກໆທ່ານ. ຕອນນີ້ກໍຍັງຢູ່ວັດຄືເກົ່າເດີພີ່ນ້ອງ. ມື້ທີຫົກແລ້ວ ຫຼັງຈາກທີ່ເພນແລ້ວເນາະ ກໍຊິມາຫາອາຫານໄວ້ຕໍ່ນະ. ນັ້ນກໍຄືໜໍ່ໄມ້ນັ້ນເອງ ເພາະວ່າໃນວັດນີ້ໜໍ່ໄມ້ຫຼາຍພີ່ນ້ອງ. ເພາະວ່າກໍມີເຮັດກັບເຂົ້າເຮັດຫຍັງ ເພາະວ່າວັດປ່າເພິ່ນບໍ່ມີໃຜມາຈຳຫານ. ປ້າ ໄດ້ເບິ່ງນະ ໜໍ່ໄມ້ໃຫຍ່ນະ ພຸ້ນນະ. ໂອ້ຍ ສຽມຫັ້ນນະ ສຽມຫັ້ນນະ. ມາເດີພີ່ນ້ອງ ມາຫາໜໍ່ໄມ້. ຕອນນີ້ກໍເຫຼືອອັນຜູ້ມາຝຶກຢູ່ສາມ ມີເອື້ອຍຕິນ ແລ້ວກະແມ່ຂາວນ້ອຍຜູ້ໜຶ່ງ ແລ້ວກັບຈົວ ເປັນຫ້າເນາະ ຍັງຝຶກຍັງອັນນັ້ນຢູ່ ເພາະວ່າເດັກໆ ອຸ້ຍ ຈຸກຸຍຈຸກຸຍ ກ່ອນນີ້ນຳນີ້ ໃນນີ້ເຮົາບໍ່ໄດ້ເປີດເບິ່ງນີ້ ຈັກວ່າອັນນັ້ນຢູ່ບໍ່ຈັກ. ເອົາອ່ອນໆ ອຸ້ຍ ອ່ອນອີ່ຫຼີຕິ ຜູ້ດັງຈົວໆ ເຫັດກໍອອກເດ້ພີ່ນ້ອງ. ເຫັດໄປເລາະເບິ່ງ ເລາະເບິ່ງເຫັດນຳໄດ້ນີ້ນະ. ໂອ້ຍ ຍຸງເອີຍ ຢາກກິນຂະໜ້ອຍເທາະ ຢາກກິນຂະໜ້ອຍຫຼາຍເທາະ. ເຫັນອຳມາລາເກັບເຫັດປວກດອກໃຫຍ່ໆ. ອັນນີ້ກໍບໍ່ໄດ້ຊົວະດອກພີ່ນ້ອງ ຫາເອົາແຕ່ໂຕມັນຊິໂຜ່ໜ້າດິນ. ແຕ່ວ່າກ່ອນເນາະ ໜໍ່ໄມ້ນີ້ເຍອະ ໃຊ່ ລະໂພ ຈັກວ່າເຫຼືອກັນສອງຄົນນີ້ວ່າ ໂອ້ຍ ຢ່າຟ້າວເມືອຜູ້ສອງອັນຜູ້. ປາດ ຍັງມັນໃຫຍ່ແທ້ນີ້ ໜໍ່ໄມ້ໄຜ່ປ່າເດ້ພີ່ນ້ອງເອີຍ. ປາດ ສັບແບບອ່ອນໆເລີຍ ເສຍດາຍ. ໜໍ່ງາມອີ່ຫຼີເນາະ. ສາມໜໍ່ແລ້ວແປັບດຽວ ໜໍ່ທີສີ່ພຸ້ນ. ປາດ ຈົວະ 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 ຈົວະ. ມາເດີພີ່ນ້ອງ ມາຫາໜໍ່ໄມ້ມ່ວນກະດອກ ເນາະ ເປັນໜໍ່ໂລ່ງໆ ສັບເອົາ ສັບເອົາ. ໃສ ທາງນັ້ນມີອີກບໍ່? ບໍ່ອຶດເດ້ພີ່ນ້ອງເອີຍ ເຫັດນະກໍອອກຫຼາຍໆ ແຖວນີ້ນະ ເພິ່ນວ່າ ເພິ່ນວ່ານະ. ເຮົາຍັງບໍ່ທັນໄດ້ເກັບ ເກັບແຕ່ມື້ນັ້ນກັບອັນຊຸມເຈ້ອຳມາລາມາມື້ນັ້ນນະ. ອຸ້ຍ ນັ້ນໜໍ່ໃຫຍ່ອີກແລ້ວ ຫາງ່າຍອີ່ຫຼີ. ປະຕຸກຂ້ອຍນັ້ນນະ ໄປຫາເພື່ອຊິໄດ້ນັ້ນ ຊົວະນັ້ນຈົນເກາະຢາກປີ້ນ. ນີ້ ອ່ອນເລີຍ. ເຊື່ອ ສຽມໜ້ອຍນະ ບໍ່ຢາກຄັກ. ປາດ ຊິໄປໝົກໃຫ້ພີ່ນ້ອງເອີຍ ໃຫ້ຍາຍຕູນຊື້ເຄື່ອງອອກມາຢູ່ນີ້. ຫາໜໍ່ແລ້ວພີ່ນ້ອງ ຫາໜໍ່ແລ້ວ. ເຢ້ ສຽມເພິ່ນນະງັດກໍບໍ່ໄດ້ເດີ. ຢາກເມື່ອໄຫຼ່ກໍແວະມາສັບເອົາຢູ່ໃນກໍ. ພຸ້ນລົງລຸ່ມກໍໄດ້. ຕຸດເປັນຕຸດ ໂອ້ຍ ປາດ ບັດຕົ້ນໄມ້ໃຫຍ່ຂຶ້ນນີ້ເນາະ ຄືຊິສາກລາກຢູ່ນະ. ແນມເຫັດປວກນຳແດ່ເດີ ຈັກວ່າໂພໂລເປເລຢູ່ບໍ່ຈັກແຖວໂພນ. ເລາະເບິ່ງເຫັດປວກນຳເດີພີ່ນ້ອງ. ໃສ ເພິ່ນອັນເອົາໄມ້ມາແລ້ວ ບັດນະຍາມອອກເນາະ ທຳຊິເກັບກິນເຫັດນີ້ກະ ໄກ່ກະສວດສວດຢູ່. ເຫັດອອກນີ້ໄງ ເຫັດບົດນະ ແກ່ບໍ່? ໂອ້ຍ ມັນແກ່ເຫລອ? ເຫັດບົດກະແດງ. ຕະກະແຕກ ຕະກະແຕກ. ມັນຄືບໍ່ອອກເນາະ ແມ່ເວີນລາວກໍຫາຢູ່ເດ້ມື້ນະ ມັນມີແຕ່ຕາເຕົ່າມັນນະ. ເລາະເບິ່ງເຫັດໄປ ໄປເລາະໝ່ອງເຮົາເກັບມື້ອັນໃນລານທຳນະ. ຈຸກຸຍ ຈຸກຸຍ. ອັນນີ້ກໍໝ່ອງເປັນຈຸດເປັນຈຸດ ໝ່ອງເພິ່ນນັ່ງ ມາເຂົ້າມໍ ຈັກມໍຫຍັງເຖິງ ມໍ 8 ບໍ? ໜ້າຈະ ມໍ 8. ມໍ 8 ແລ້ວກໍ ມໍ 9 ທາງໜ້ານະ ມໍ 1 ມໍ 2 ມໍ 3 ມໍ 4 ມໍ 5 ມໍ 6 ມໍ 7 ທາງນີ້ ມໍ 8 ກັບ ມໍ 9. ໝໍ້ຄືອະໄລ? ມີຄອມເມັນຖາມເພິ່ນວ່າ ກໍຄືໝ່ອງເຂົ້າໄປນັ່ງສະມາທິນັ້ນລະຈ້າພີ່ນ້ອງ ແຕ່ວ່າເພິ່ນເຮັດເປັນຊຸມເປັນຊຸມໄວ້ ແຕ່ສະໄໝກ່ອນນີ້ ຫ້ວຍ ນັ່ງກາງແຕ່ກົດຢ່າງດຽວ ດຽວນີ້ໄຄແນ່ເພິ່ນເຮັດເປັນຊຸມແລ້ວ ມຸງຢ່າງດີ ແອ້ມຢ່າງດີ ໄມ່ມີເນາະ ຖາມໄກ່ດູ ເຫັດອອກໃນໃສໄກ່? ບອກແດ່ ເຫັດອອກໃນໃສ? ໄປເກັບມາແກງໃຫ້ອາຈານສັນ ມື້ອື່ນເຊົ້າ. ທາງນີ້ກະ ນີ້ກໍຄືລານທຳທີ່ເຮົາລົງມາປະຕິບັດທຸກມື້ ທຸກມື້ແລ້ວພີ່ນ້ອງເອີຍ ມື້ແລງອີກຮອບໜຶ່ງ ແຕ່ໄທ ໂອ້ຍ ຍຸງ ຍາດຫາຢູ່ຫາກິນເດີ ຊິ ໝ່ອງນີ້ລະໝ່ອງເກັບເຫັດປວກນະພີ່ນ້ອງ ອອກບໍ່ ບໍ່ອອກບໍ່ ກັກຊາກເດີແມ່. ນັ້ນລະເກັບແຖວນີ້ ຢູ່ໃນ ມ.2 ນີ້ ມັນຄືບໍ່ອອກຊ້ຳອີກເດ້ ກຸຈຸກຸຢູ່ຫຍັງຊະ ເຮີ້ຍ ແຕ່ຢາກໄປຫາ ມີແຕ່ຍຸງນີ້ຫຼໍ. ອັນນີ້ຈົວນ້ອຍໄດ໋ເນາະ ນັ່ງມື້ນະ ໝໍອຳມາລານັ່ງຖັດໄປ. ຍຸງຫຼາຍແທ້ຕິ ຄືນບໍ່ ຫຼືຈະເຂົ້າໄປເບິ່ງບໍ່ເຫັດ ບໍ່ມີ. ເບິ່ງນີ້ເຂົາເຈົ້າ ອາຈານເພິ່ນຕໍ່ສາຍນ້ຳສາຍໃນເນາະ ທົ່ວເບິດ ເບິ່ງນະພຸ້ນພີ່ນ້ອງ. ອັນນີ້ໝໍທີ່ອັນຈົວຂາວນັ່ງມື້ນັ້ນເດ້ເນາະ ຂາວນັ່ງ. ໂອ້ຍ ຍຸງ ກໍນີ້ກໍບໍ່ມີ ກໍນີ້ກໍໄມ່ມີເຫຼາະ ນຶກວ່າເຫັດປວກນັ້ນ ເຫັດທົ່ວທີບ ໂອ້ຍ ເຫັດເບື່ອອອກແລ້ວ. ໂອ້ຍ ຍຸງจ๋າຍຸງ ເທີຢ່າກັດສັນ. ໄປ ໄປ ຢ່າມາກິນກັນ ໃຜຢູ່ມັນ. ສະຫຼຸບແລ້ວກໍໄດ້ຫ້າຫົກໜໍ່ ຍ່າງເລາະຫາເຫັດກໍບໍ່ເຈີ. ເນາະ ກໍນີ້ກໍບໍ່ມີເນາະ ໃກ້ໆນີ້ ມີຢູ່ໄດ໋. ເດ້ນະ ມີຢູ່ ຫາກມັນບໍ່ທັນໃຫຍ່ເນາະ. ໂອ້ຍ ເມື່ອຍໜຶ່ງຢູ່ເດີຈ້າ. ກໍຈະມາທຳໝົກ ໝົກໜໍ່ໄມ້ ຕິນໝົກ ຫົກໜໍ່ນີ້ກໍໄດ້ຫຼາຍເຕີບເດ້ພີ່ນ້ອງເອີຍ. ໄມ່ໄດ້ນ້ອຍນະເນຍ. ຖາມອຳມາລາວ່າໄດ້ຫຼາຍກໍຍັງບໍ່ຕອບຢູ່. ໃກ້ພັດລົມແລ້ວ ຮ້ອນ. ຂຽງໜ່ອຍເດີ ຂຽງນ້ອຍມາໜ່ອຍ. ຖ່າຍຄລິບມັນຈົບກ່ອນ ເດີ ແກງໜໍ່ໄມ້ເດີພີ່ນ້ອງ. ນີ້ແຫຼະ ຄັນສົມມຸດວ່າເມືອອັນນີ້ເຂົາຫວ່ານເຂົ້ານະກະຊິໄດ້ເມືອນຳກັນ. ຄັນມາອີກ ຄັນວ່າເພິ່ນຊິມາພ້ອມກະມານຳກັນ ມັນຈັ່ງມີໝູ່ເດ້ພີ່ນ້ອງເອີຍ. ໝູ່ພໍໄດ້ລຸກມາຊ່ອຍແມ່ເວີນມາອັນໜຶ້ງເຂົ້າໜຶ້ງນ້ຳ. ມັນບໍ່ພໍເອງນີ້ໃຫ້ອີກ ບໍ່ຫາ ຢູ່ໃສ? ທາງຫ້ວຍ ທາງອາຈານ ຕ້ອງໄປຫາເອົາ ມີແຕ່ກວ່ານີ້ ຍ່າງເລາະເບິ່ງໝ່ອງເຫັດໝ່ອງເກັບມື້ນັ້ນກໍບໍ່ມີ. ມື້ໃໝ່ກ່ອນ ໝົກຫຼາຍ ຕ້ອງຂູດຄັກໆ ຍາມເຫັດປວກອອກໃຫ້ຫຼາຍເນາະ. ແລ້ວຈະວ່າປູກ ຍາມເຫັດປວກ ຍາມມັນຫຼາຍ ມັນຊິກິນ ມັນບໍ່ເຈົ້າຈ້າ. ມັນໃສ່ຕູ້ໄວ້ ເຫັດປວກນັ້ນ ໜຶ້ງລວກແລ້ວເອົາມາ ຫຼາຍແທ້ຕູ້ ມັນຊິເຫັນຫຍັງ ບໍ່ຄົນບໍ່ໄປຫາເຫັດ ແຕ່ວ່າ ມັນເຫັດມັນຊິຂຶ້ນມາເດີ ມີແຕ່ເຫັດ ມີແຕ່ ມາຫາເຫັດຢູ່ວັດເນາະ ຊິມາຫາເຫັດຢູ່ວັດ ຫາເຫັດປວກຢູ່ວັດ. ອັນເຫັດອັນ ມີແຕ່ທີ່ດຳມາ ມັນຍັງໄດ້ ບາງປີກາຍມັນກໍໄດ້ເຕັມຄຸເຕັມຖັງມາໃຫ້ ກໍຈັ່ງແກງ ຈັ່ງໄດ້ແກງ ຈັ່ງ ນີ້ພີ່ນ້ອງເອີຍ ໄດ້ໄປຈັກກໍໄດ້ຫຼາຍເຕີບ ເຈົ້າ ໄດ້ຫຼາຍໝົກຢູ່ເດີ ເດີ ເດີ ພໍດີ ຈຳຫັນມື້ອື່ນ ຂຶ້ນໂຕະ ເຮີ້ຍ 4 ວັນເຮົາກໍໄປໜຶ່ງ ວັນນີ້ຍາມແລ້ວແຫຼະ. ຍາມແລ້ວແລ້ວ ຫ້າຫົກໜໍ່ ເຈັດໜໍ່ ແປດໜໍ່. ຄັນຢາກບໍ່ໄດ້ຍາກຈ້າ ຄັນເຫັດອອກນີ້ກໍຈັກສ່ຳຊິ ອັນນີ້ ມັນມາຊານມ້ວຍລະ ແມ່ມາຊານມ້ວຍລະ. ອັນນີ້ນັ້ນເຈົ້າອາວາດ ເຈົ້າອາວາດຢູ່ ເຈົ້າອາວາດ ເອື້ອຍຂ້ອຍນີ້ແຫຼະພີ່ນ້ອງ ເຈົ້າອາວາດ ແມ່ຊີເວີນ ເພິ່ນມາບວດຕັ້ງແຕ່ຫຼາຍປີແລ້ວ 4-5 ປີແລ້ວ. ມາເຂົາບໍ່ເມືອເລີຍ. ມາເຂົາຊິເມືອເລີຍ. ອັນລູກນະວ່າເຈົ້າບໍ່ແພງເຮົາບໍ່ແມ່ ເຈົ້າໄປລັກລີ້ເຮົາ ເຈົ້ານະ ເຮົາໄປເຈົ້າລັກລີ້ເຮົາ ລັກລີ້ ແຕ່ວ່າມຶງຊິມານຳ ຢ້ານໄດ້ເມືອ ເມືອລັກລີ້ເຮົານະ ຄືຮອດເຈົ້າແລ້ວເຈົ້າໄປຫານອນວ່າ ລູກຊາຍເອີຍ ເຈົ້ານະ ເຮົາໄປແລ້ວລັກລີ້ ຄິດຮອດກໍມາ ອັນ ຊື້ແນວມາເພນ ຄະຕິມັນບອກໃຫ້ເມືອຢູ່ເຮືອນ ມາ ມາ ມາລະມາເລີຍ ບໍ່ເມືອ. ແມ່ມາບວດ ເພິ່ນຊິມານຳບໍ່? ອ້າຍ ພີ່ນ້ອງເອີຍ ຕິດຕາມຄລິບໜ້າກໍແລ້ວກັນຈ້າ ວ່າງແລ້ວກໍມາຫານ້ອງໃໝ່ ໄວ້ໝົກເນາະ ໄປພາເຂົ້າພານ້ຳມື້ອື່ນແລ້ວກັນຈ້າ. ມື້ນີ້ກໍມື້ທີ 6 ແລ້ວກໍຢູ່ອີກຈັກສອງສາມມື້ ແລ້ວກໍວ່າຢາກເມືອພັກຈັກມື້ສອງມື້ ແລ້ວກະກັບມາໃໝ່ໃຫ້ມັນຈົບບາດນີ້ ເອົາໃຫ້ຈົບ. ສ່ວນຊຸມອຳມາລາກັບເຈ້ຈຽບກັບຊຸມເພິ່ນຈັກຊິພາກັນມາຕອນໃດແຫຼະ ເພິ່ນວ່າງພຸ້ນລະ ເພິ່ນລະວ່າງພຸ້ນລະ ເພິ່ນຈັ່ງຊິມາ ເພາະວ່າເພິ່ນຜ່ານແລ້ວເດ້ ຜ່ານແລ້ວ ບາດນີ້ມີແຕ່ຊິມາທວນຍານມື້ໃດນັ້ນລະ. ມາ ຈາກຄລິບໜ້າກໍແລ້ວກັນ ຂອບຄຸນ ຂອບຄຸນ ເຂົ້າມາເບິ່ງ ເຂົ້າມາຊົມເດີຈ້າພີ່ນ້ອງເດີ.